གཟིགས་མཁན་དང་གསན་མཁན་མི་མང་ལྷན་རྒྱས་ལ་ཇུ་ལེ་ཞུ་ཡིན། ཏེ་ནེ་དེ་རིང་ང་ཡང་ང་ཏང་རྩིས་སི་ནང་བཞིན་ཏེ་ནེ་གཟའ་ནག་ཏེ་ནེ་ལོ་འཁོར་རི་ནང་ལོ་གཅིག་གི་འཁོར་རི་ནང་གཟའ་ནག་ལན་གཉིས་ཡོང་དུག་ཡ་ལེ། ལོ་གཞུང་གཟའ་ནག་ཟླ་བ་གཉིས། ཏེ་ནེ་གཟའ་ནག་ཡོང་དུག་སྐྱོད་པ། གཟའ་དྲུག་གི་སྟིང་ནེ་ཡང་གཟའ་ནག་ཡོང་དུག་གཟའ་དྲུག་པ་རེ་སྐྱོད་པ་སང་། གཟའ་ནག་པོ་ག་ཟུག་ཤིག་ནོག་གཟའ་ནག་གི་སྐོར་ལ་མང་ཉུང་ཅིག་ཞུ་ཡིན་བསམ་ཡ་ལེ། ག་ཟུག་ང་ཏང་ཟླ་བ་12་ཡོད་དེ་ནོག་ཏེ་ནེ་ང་ཏང་ཟླ་བའི་ང་ཏང་ལོའི་ལོ་མགོ་ཡ་ཟླ་བ་མགོ་ཁྱེར་ན་11་པ། ཟླ་བ་11་པ་ང་ཏང་སྟག་གི་ཟླ་བ་ཟེར་ནོག་ཡ་ལེ་11་པ། ཏེ་ནེ་12་པ་ཡོས། དང་པོ་འབྲུག་གཉིས་པ་སྦྲུལ། གསུམ་པ་རྟ། བཞི་པ་ལུག་ལྔ་པ་སྤྲེལ། དྲུག་པ་བྱ། བདུན་པ་ཁྱི། བརྒྱད་པ་ཕག་དགུ་པ་བྱི་བ། 10་པ་གླང་གི་ཟླ་བ་ཟེར་ནོག་ཡ་ལེ། ཏེ་ནེ་འི་ཀ་ང་ཏང་ཟླ་བ་བཞི་བཞི་སོ་སོ་ཅོས་སེ་བོར་ཡོད། འི་བཞི་པ་འི་ཟླ་བ་གཅིག་གཉིས་ཡ་ནི་11་པ་གཉིས་པ་ལྔ་པ་བརྒྱད་པ་ཚང་ཀ་རབ་ཀྱི་ཟླ་བ་ཟེར་དུག 12་པ་གསུམ་པ་དྲུག་པ་དགུ་པ་ཚང་ཀ་འབྲིང་ཟླ་ཟེར་དུག་འབྲིང་གི་ཟླ་བ་གཞུང་མ་བ། ཏེ་ནེ་དང་པོ་བཞི་པ་བདུན་པ་10་པ་འི་ཟླ་བ་ཚང་ཀ་ཡ་ནི་འབྲུག་གི་ཟླ་བ་ལུག་གི་ཟླ་བ་ཁྱིའི་ཟླ་བ་གླང་གི་ཟླ་བ་ཟེར་རེ། ཏེ་ཡང་ཟླ་བའི་མིང་ཨིན་ནོག་སོང་པ་ཐལ་ཟླ་ཟེར་ནོག་ཡ་ལེ་འི་བཞི་པ། ཏེ་ནེ་འི་གསུམ་བཞི་པ་གསུམ་སོང་པ་ཟླ་བ་12་པོ་ནོག་སྐྱོད་པ་ད་གཟའ་ནག་གི་ཤར་དྲས་པོ་ང་ཏང་འི་སྒྲ་རྩིས་སི་ནང་ག་ཟུག་ཤིག་དུག་ཟེར་ན་འི་ཀ་ན་ཨིན་ནོག་ཡ་ལེ། གཞན་ཡང་གཟའ་ནག་ཞེས་བྱ་བ་ལོ་ཡ་ལེ། གཟའ་ནག་ཟེར་ཁན་པོ་གནམ་ལོ་གང་ཤར་ཡར་མར་གྱི་བཞི་གཤེད་གཟའ་དེ་ནག་པ་ཡིན་ཟེར་ནོག་གནམ་ལོ་ག་ཤར་ནང་གནམ་ལོ་ང་ཏང་སྟག་ཤར་རེ་འགྲོ་ཡ་དུ་ཅིག་ཡོས་ལོ་ཨིན་ནོག་ཏེ་ན་ཙོགས་ལ་ཚེ་རི་ཀ་ཡོང་ཆ་ནོག་ཁོའི་བཞི་གཤེད་ཟེར་ར་ཅིག་ཡར་ཟེར་ན་ཨིན་ངོ་གྱེན་ཕྱོགས་པོ་སོང་མར་ཟེར་པ་ཐུར་ཕྱོགས་ལ་ཁྱེར་པ། ཟླ་བ་བཞི་བཞི་ཀ་ཏེ་ནེ་གཟའ་རེ་རེའོ་ནག་གེ་ཟེར་ནོག་དཔེར་ན་ད་ལོ་ང་ཏང་ཡོས་ལོ་སོང་། ད་ལོ་ཡོས་ལོ་མེན་ན་ལེ། ཡོས་ལོ་ཨིན་པ་སང་ཡོས་སི་ཀ་ན་ཡོས་ལོའི་ཀ་ན་བཞི་ཁྱེར་ན་ཡོས་པོ་ནང་གཅིག་ཁོ་རང་པོའང་རྩི་ཡ་ནོག་འབྲུག་ནང་གཉིས། སྦྲུལ་ནང་གསུམ། རྟ་ནང་བཞི་ཟེར་པ། འི་ཟླ་བ་གསུམ་པའོ་རྟ་ཟླ་སོང་ང་ཏང་རྟ་འི་ཟླ་བ། ཏེ་ནེ་འི་ཟླ་བ་གསུམ་པ་ནག་ནོག་འི་ཀ་ན་ཡོས་ལོ་ཨིན་ཁན་ལ་ད་ལོ་ཡོས་ལོའི་ཀ་ན་གཅིག་གཉིས་གསུམ་བཞི་ཟེར་པ་ཡར་ལ་བཞི་ཁྱོངས་པ། ང་ཏང་ཟླ་བ་གསུམ་པ་ནག་ཨིན་ནང་ཨིན་ནོག་དག་ས་ཟླ་བ་གསུམ་པ་སྦྲུལ་ཨིན་ནོག་ཏེ་ནེ་གསུམ་པ་ནག་ཟེར་ནོག་ད་མར་ལ་ཁྱེར་ན་ང་ཏང་ཡང་གཅིག་རྩིས་པ་གཉིས། 11་པ་ན་འདི་ཀ་10་པ་འདི་ཀ་ནོག་གསུམ་བཞི་ཟེར་པ་འདི་ཀ་ལེབ་བྱི་བ་ཟླ་བ་དགུ་པ། ཡང་ཟླ་བ་དགུ་པ་ནག་ཙོགས་ཡ་ལེ། ཡ་ལེ་ཡ། འི་ཀ་ང་ཏང་ཟླ་བ་དགུ་པ་ཧོར་ཟླ་དགུ་པ་གཟའ་ནག་ཟེར་དུག་ག་ལེ། ད་ཏེ་ན་ཙོགས་ལ། འི་ཀ་ང་ཏང་ཟླ་བ་གསུམ་པ་གསུམ་པ་ནག་ཙོགས་འི་ཀ་དུག་ག་ལེ། ཡང་ཟླ་གསུམ་པ་གཟའ་ནག་ཟེར་དུག་ག་ལེ། ད་སྐྱོད་པ་གཟའ་ནག་ད་སོང་ང་ཏང་ཟླ་བ་གསུམ་པ་གཟའ་ནག་སོང་། ད་འི་ཀ་ལྟ་དགོས་ས་ནོག་ཡ་ལེ། འདི་ཀ་ན་ང་ཏང་ད་ལོ་ཡོས་ལོ་ཨིན་ན་འདི་ཀ་ན་གྱེན་ལ་བཞི་ཁྱེར་རེ་ག་ཀ་ལེབ་ནང་འདི་ཀ་ན་འདི་ངོས་ལ་ཁྱེར་རེ་བཞི་ག་ཀ་ལེབ་ནང་དོ་གཟའ་ནག་ཙོགས། སྐྱོད་པ་ད་ལོ་གསུམ་པ་ནག་གསུམ་པ། ད་འདི་ནང་དུག་ག་འདི་ནང་དུག་ག་འབྲིང་ངི་ནང་དུག་ག་ཐའི་ནང་དུག་གཟིགས་དགོས་ས་ནོག་ཡ་ལེ། གལ་ཏེ་ལ་འབྲིང་ངི་ནང་ཡོད་ན་འི་ཟླ་བ་གསུམ་པའང་འབྲིང་ཡང་དུག་དགུ་པའང་འབྲིང་ཡང་དུག་ད་ལོའི་ཟླ་གཉིས་ཀ་འབྲིང་ཡང་ཡོད་པ་སང་། ད་ཡང་འི་ཀ་ན་ཟེར་ཡོད་དེ་ནོག་ཡེ་ཤེས་དཔེར་ན་སྟག་སྤེལ། ར་བ་བཞིའི་སྟོད་དང་འབྲིང་བཞིའི་བར། ཁྱད་པར་དུ་ཟེར་དུག་ག་ལེ། འི་ཀ་ཁྱད་པར་དུ། ཁྱད་པར་དུ་གཟའ་གང་མ་ནག་མ་ནོག་ད་ཁྱད་པར་པོ། ར་བ་བཞི་ཡང་ཀ་ཡོད་ན་སྟོད་པོ་ནག་ཙོགས། འབྲིང་བཞི་ཡང་ཡོད་ན་བར་པོ་ནག་ཙོགས། ཏེ་ནེ་ཐ་བཞི་ཡང་ཡོད་ན། ཐ་ཆུང་བཞི་ཡང་ཡོད་ན་སྨད་ནག་ཙོགས། དཔེར་ན་འི་ནང་ཡོད་ན་སྟོད་ནག་ཙོགས། སྟོད་པོ་ག་ཡ་ནོག་ཟེར་ན་ཚེས་1་ན་ཕྱི་ཤུལ་ཚག་པ་ནག་ཙོགས། ད་འི་ནང་འབྲིང་ངི་གཟའ་ཨིན་ན་ཀ་ཏོ་ད་ལོའི་སྐལ་པའི་ང་ཏང་ཡོས་ལོ་གནམ་ལོ་ཨིན་པ་སང་གསུམ་པ་ནང་དགུ་པ་ནག་ནོག་སྐྱོད་པ། ཟླ་བ་ཚེས་པ་11་ན་20་ཚག་པ་ནག་ཅེས་ཡོད། གཞུང་པོ་ནག་ཟེར་ནོག། ད་གལ་ཏེ་ལ་ཨི་ཟླ་བ་དང་པོ་ཙོགས་ཤིག་བཞི་པ་ཙོགས་ཤིག་བདུན་པ་ཙོགས་ཤིག་10་པ་ཙོགས་ཤིག་ཟླ་ནག་ཆེ་ལོ་བ། ཏེ་ནེ་21་ན་གནམ་གང་ཚུགས་པ་ནག་ཆ་ཁྱད་པར་པོ་ཆེར་ནག་ཟེར་དུག་ག་ལེ། འོ་ཟུག་ཤིག་ནོག་ཡ་ལེ། སྐྱོད་པ་ད་ལོའི་ཟླ་བ་གསུམ་པ་ང་དང་11་ན་20་ཚག་པ་ནག་ཆ་ཁྱད་པར་པོ་ནག་ཆ་ནོག། ཐོ་རེ་དགུ་པའི་ནང་ཟླ་ནག་ཡོང་ཚ་ནང་ཡང་11་ན་20་ཚག་པ་ནག་ཆ་ནོག། ད་ཟླ་ནག་ཡོང་ན་ག་ཏོ་ཅི་མཛད་དགོས་ས་ནོག། ཅི་ཡ་ཅི་ཡ་འཛེམ་དགོས་ས་ནོག་ཟེར་ན་ཡང་ཨི་ཀ་ང་དང་སྒྲ་རྩིས་པའི་ཀ་གཟིགས་ན། མཁར་ལས། མཁར་ལེ་ནི་ལས། ཡ་རབ་གནས་མཛད་ཅེས། རྟེན་བཞེངས་ཅེས། རྟེན་བཞེངས་ཟེར་བ་ཙོགས་བག་མ་ནོར་གཏོང་ལེན། ཡ་སོན་རྩིས་ཤིང་རྩིས་ཚང་མ་འཛེམ་དགོས་ས་ནོག་མོལ་ལེ་ནོག་ཡ་ལེ། ཨིན་ན་ང་དང་ཡང་ཨི་ཀ་ན་གཟིགས་ན་དྲག་ལས་གུན་ལ་ང་དང་བཟང་ཞིང་། དྲག་ལས་ང་དང་བཟང་ང་ཙོགས། ད་ཨི་སྒྲིབ་ཅེས་ང་དང་ཅི་ཅོ་ཡོད་ཟེར་ན་ཅོ་སྐད་ཅི་དུག་ཟེར་ན་ཕྱོགས་བཞིར་ས་དམར་གཏོང་བ་ནི་གཡག་ལུག་མགོ་དཀར་དར་དཀར་རྒྱན་ལོ། ཆུ་གཏོར་གཟུངས་བསྡུས་སྒྲོག་པ་ཐུབ། ཏེ་ནེ་འོ་དེ་ང་དང་དབོན་པོ་རེ་ཡ་དྲིས་མཛད་དེ་ཡང་ཨི་ཅོ་སྐད་མེད་ཁ་མེད་ཨིན་ནའང་ཅོས་སེ་མེད་ན་ཉན་ཆ་མེད། ང་ཚ་ཁར་ལེན་ཅི་བཏང་སེ་མེད་ན་ཉན་ཆ་མེད་ཞུ་ན། ཏེ་ནེ་འོ་དེ་གཟུངས་བསྡུས་སྒྲོག་པ་ཙོགས་ཡང་ཨི་གུན་ཨི་ཅོ་སྐད་གཉིས་གསུམ་པོ་མཛད་དགོས་ཤེས་ཁག་ཅན་ཆ་ཆ་ནོག། ཏེ་ནེ་དམིགས་བསལ་དུ་ང་དོ་ཞུ་ཡིན་བསམ་པ་ལེ། ཏེ་ནེ་ང་དང་མི་མང་པོ་ང་དང་མི་སྣ་ཚོགས་ཡོང་དུག། སུ་སུ་རྩིས་པ་ཡིད་ཆེས་མ་མཛད་ཁན་ནང་ཡོད་དེ་ནོག། སུ་སུ་མ་ན་རྣམ་རྟོག་ཅན་ནང་ཡོད་དེ་ནོག། ཡིད་ཆེས་མཛད་ཁན་ནང་ཡོད་དེ་ནོག། སྐྱོད་པ། ཡིད་ཆེས་ང་དང་མེད་ཁན་ཡ་རྩིས་ལ་ལག་ལེན་མ་མཛད་ཁན་གུན་ལ་ཅང་མེད་ཧ་ལེ། ཡིད་ཆེས་མ་མཛད་ཁན་ལ་རྣམ་རྟོག་མ་ཆ་ན་ཉེ་ཞ་རང་ཐད་ཞུ་ཅན། ཨིན་ནའང་རྩིས་པ་ང་དང་ཡིད་ཆེས་མཛད་དེ་ང་དང་ཨི་རྩིས་སི་ས་བི་ཀ་མ་ན་ཞག་སྐར་མ་ལྟ་ན་བཀྲ་ཤིས་མང་སྐྱོད་ཅེས་ཨིན་ནོག། ཅི་ཚང་མ་ང་དང་རྟགས་རྟེན་འབྲེལ་འགྲིག་སེ་བཀྲ་ཤིས་མོ་སྐྱོད་ཅེས་ཨིན་ནོག། དེ་ཕི་ཡ་ཏེ་ནེ་ཡིད་ཆེས་མཛད་ཁན་གུན་ནི་ཕི་ཡ་ཞུས་སེ་ཨིན། སྐྱོད་པ་སང་། འོ་དེ་ཙོགས་ལ་ང་དང་ཨི་ཟླ་བ་ད་ལོའི་ང་དང་ཟེར་ན་ཡང་ཆ་ཙོགས་ལ་ཡང་ལོའི་ག་ང་དང་ཐལ་ཟེ་ཡང་སླེབས་ཙ་ནོག། ཡང་ལོའི་ག་རབ་ཟེ་ཡང་སླེབས་ཙ་ནོག། དེ་ཙོགས་ལ་ཏེ་ནེ་ཟླ་ནག་གུན་ང་དང་ཡོང་ཅེས་པོ་ཞུས་སེ་ཨིན། ཏེ་ནེ་ཨིན་ནའང་ཡང་ནོར་འཁྲུལ་སོང་སེ་ཡོད་ན་མཁས་པ་གུན་ནི་ཡང་ལན་འདི་སལ་ལ་མཛད་ཅིག། ཏེ་ནེ་ང་དང་ཡང་དགེ་སྒྱུར་ཆོ་ཉན་ཅེས་ཨིན་ནོག། ཏེ་ནེ་མི་མང་ལ་ཕན་ཐོགས་ཅེས་སི་ཕི་ཡ་ཙ་པིག་ངས་བརྩོན་འགྲུས་ཤིག་ཅོས་སེ། ཏེ་ནེ་ཧམ་པ་ཅོས་སེ་ཞུས་སེ་ཨིན། ཡང་མཁས་པ་གུན་ནི་ལན་འདི་སལ། ནོར་འཁྲུལ་ཡོད་ན་ང་དང་དགེ་སྒྱུར་ཆོ་ཉན་ཅེས་ཨིན་ནོག། ཚང་མ་ལ་ཐུགས་རྗེ་ཆེ། ཨི་བ་སན་ཅེས་གཟིགས་ཤེས་སི་ཕི་ཡ། ཇུ་ལེ།